ܚܕܒܫܒܐ ܕܒܢܬ̈ܐ ܟܐ ܦܐܫ ܥܒܝܕܐ ܫܢܬܐܝܬ ܡܢ ܒܢܝ̈ ܥܡܢ ܒܟܝܬܐ ܕܝܡܐ ܩܐ ܒܢܬ̈ܐ، ܐܢ ܗܘܝ ܓܒܝܪ̈ܐ ܐܢ ܗܘܝ ܕܠܐ ܓܒܪܐ، ܒܐܟܠܬܐ ܕܚܕ ܡܐܟܘܠܬܐ ܒܠܒܐ ܚܕܝܐ. ܘܗܪ ܗܕܟ ܟܐ ܐܬܐ ܐܗܐ ܚܕܒܫܒܐ ܕܒܢܬ̈ܐ ܚܕ ܫܒܬܐ ܡܢ ܩܕܡ ܨܘܡܐ ܕܥܐܕܐ ܕܩܝܡܬܐ. ܘܐܚܢܢ ܐܕܝܘܡ ܓܘ ܡܪ ܢܪܣܝ، ܐܝܢܐ ܕܝܠܗ ܥܘܡܪܐ ܕܡܪ ܢܪܣܝ، ܒܥܒܕܐ ܝܠܗ ܠܕܐܗܐ ܙܘܝܚܐ ܝܢ ܕܐܡܪܚ ܠܗ ܚܕ ܛܟܣܐ، ܟܠ ܫܢܬܐ ܟܐ ܡܚܝ ܠܗ ܒܟܝܬܐ ܕܐܢܫ̈ܐ ܘܟܦܫܬܝܗܝ ܘܥܒܕܬܐ ܕܡܐܟܘܠܝܬ̈ܐ ܘܐܟܠܬܐ ܕܐܢܐ ܡܐܟܘܠܝܬ̈ܐ ܡܘܚܕܕܐ، ܘܚܙܚ ܡܘܕܝ ܡܐܟܘܠܬܐ ܝܠܗ ܒܘܫ ܒܣܝܡܬܐ. ܐܕܝܘܡ ܒܚܙܝܐ ܝܬܘܢ ܗܘܠܗ ܡܬܝܐ ܒܟܬܬ̈ܐ ܡܐܟܘܠܬܐ ܠܐܟܐ. ܐܕܝܘܡ ܒܗܘܝܐ ܝܠܗ ܚܕܒܫܒܐ ܕܒܢܬ̈ܐ. ܐܚܢܝ ܫܢܬܢܐܝܬ ܩܐ ܚܕܒܫܒܐ ܕܒܢܬ̈ܐ ܟܐ ܡܝܬܝ ܒܟܬܬ̈ܐ ܠܐܟܐ ܡܐܟܘܠܬܐ. ܦܠܐܟܐ ܝܥܒܕܚ، ܕܪܚ ܦܫܟܐ. ܐܝܢܝ ܡܢܝܗܝ ܐܟܠܬܐ ܕܝܗ ܒܘܫ ܝܠܗ ܒܣܝܡܐ، ܐܝ ܩܕܡܝܬܐ ܘܕܬܪܝ ܘܬܠܬܐ، ܝܗܒܚ ܠܗܝ ܫܘܟܢܐ. ܐܘܐ ܝܠܗ ܕܘܙܘܬܐ ܚܕ ܡܢܕܝ ܥܝܕܝܐ، ܝܥܢܝ ܠܐ ܝܠܗ ܐܝܟ ܕܐܡܪܚ ܓܘ ܛܟܣܐ ܕܥܕܬܐ ܝܢ ܓܘ ܩܢܘܢܐ ܕܥܕܬܐ، ܒܣ ܝܠܗ ܚܕ ܡܢܕܝ ܥܝܕܐ ܡܢ ܐܒܗ̈ܬܢ ܕܝܥܒܕܝ ܗܘܘ ܠܗ. ܣܒܒ ܗܝܓܗ ܡܩܕܡ ܪܫ ܨܘܡܐ، ܐܘ ܚܕܒܫܒܐ ܡܩܕܡ ܪܫ ܨܘܡܐ ܝܐܡܪܝ ܚܕܒܫܒܐ ܕܒܢܬ̈ܐ. ܒܢܬ̈ܐ ܓܘ ܡܬܘ̈ܬܐ ܠܐ ܦܠܛܝ ܗܘܘ ܪܒܐ ܘܐܙܠܝ ܗܘܘ ܓܘܓܝ ܗܘܘ ܐܙܠܝ ܗܘܘ ܘܐܬܝ ܗܘܘ. ܘܦܡܐ ܝܕܥܝ ܗܘܘ ܡܢܕܪܫ ܒܬܪ ܗܕܟ 50 ܝܘܡܢ̈ܐ ܨܘܡܐ ܝܨܝܡܝ ܗܘܘ، ܘܨܝܡܝ ܗܘܘ ܗܠ ܥܨܪܬܐ ܟܠܝܗܝ. ܐܘ ܚܕܒܫܒܐ ܐܝܢܐ ܒܠܝ ܗܘܘ ܠܗ ܡܐܟܘܠܬܐ ܒܢܬ̈ܐ، ܘܝܐܙܠܝ ܗܘܘ ܦܠܛܝ ܗܘܘ ܪܚܩܐ ܚܢܟܝ ܡܢ ܡܬܐ، ܝܐܙܠܝ ܗܘܘ ܬܡܐ، ܐܝܢܐ ܒܠܝ ܗܘܘ ܠܗ ܡܢܝܗܝ ܡܫܚܐ ܘܒܣܪܐ ܘܪܙܐ، ܐܝܢܐ ܒܫܠܝ ܗܘܘ ܠܗ ܬܡܐ ܘܡܛܠܝ ܗܘܘ ܛܘܠܝܬ̈ܐ ܘܪܩܕܝ ܗܘܘ ܕܘܙܘܬܐ ܚܡܠܝ ܗܘܘ، ܣܒܒ ܨܘܡܐ ܟܠܗ ܚܫܐ ܗܘܐ، ܒܨܘܡܐ ܠܐ ܒܪܝܐ، ܠܐ ܣܦܪܬ ܕܥܒܕܝ ܗܘܘ ܘܠܐ ܪܩܕܐ ܕܪܩܕܝ ܗܘܘ ܝܢ ܕܚܡܠܝ ܗܘܘ. ܦܡ ܗܕܟ ܟܐ ܚܡܠܝ ܗܘܘ ܒܢܬ̈ܐ، ܟܐ ܚܡܠܝ ܗܘܘ، ܐܘ ܡܢܕܝ ܝܥܒܕܝ ܗܘܘ ܠܗ. ܘܕܬܪܝ ܡܢܕܪܫ ܐܝܢܐ ܒܠܝ ܗܘܘ ܣܡܢ̈ܐ ܕܒܢܬ̈ܐ، ܝܥܢܝ ܡܢܕܪܫ ܗܪ ܡܩܕܡ ܪܫ ܨܘܡܐ، ܐܝܢܐ ܒܠܝ ܗܘܘ ܣܡܢ̈ܐ ܕܒܢܬ̈ܐ، ܒܢܬ̈ܐ ܕܗܘܐ ܓܘܪܬܐ ܠܚܕ ܒܝܬܐ ܐܚܪܢܐ، ܦܐ ܐܘ ܒܝܬܐ ܡܐ ܝܥܒܕ ܗܘܐ، ܟܐ ܫܩܠ ܗܘܐ، ܟܐ ܢܒܠ ܗܘܐ ܠܗ ܣܡܐ ܕܝܗ، ܣܡܐ ܕܗܝ ܒܪܬܐ ܟܐ ܢܒܠ ܗܘܐ ܠܗ. ܝܥܢܝ ܡܥܢܝܐ ܕܝܗ ܝܠܗ ܐܝ ܒܪܬܐ ܐܝܬܠܗ ܣܡܐ ܓܘ ܕܗܘ ܒܝܬܐ. ܬܪܝ ܣܗܡܐ ܝܠܗ ܕܒܢܬ̈ܐ، ܐܢ ܬܪܝ ܣܗܡܐ ܝܠܗ ܕܒܪܘܢܐ ܘܚܕ ܕܒܪܬܐ. ܒܣ ܡܐܟ ܥܝܕܐ ܓܘ ܡܬܘ̈ܬܐ ܠܐ ܫܩܠܝ ܗܘܘ ܕܘܙܘܬܐ، ܠܐ ܫܩܠܝ ܗܘܘ ܒܢܬ̈ܐ ܣܗܡܐ ܕܝܗܝ. ܣܗܡܐ ܕܝܗܝ ܠܐ ܫܒܩܝ ܗܘܘ ܠܗ ܛܠܡܐ، ܣܒܒ ܐܝܬ ܗܘܐ ܪܒܐ ܣܒܒ ܕܘܙܘܬܐ ܡܢ ܡܬܐ ܠܡܬܐ، ܐܢ ܓܘܪܝ ܗܘܘ ܬܡܐ مثلا ܝܗܒܝ ܗܘܘ ܠܗ ܣܗܡܐ، ܒܪܝܐ ܡܫܟܝܠܐ ܐܘ ܐܬܐ ܠܗ ܓܘ ܕܗܝ ܡܬܐ ܘܓܘ ܕܗܝ ܡܬܐ ܒܪܝ ܗܘܘ ܚܪܘܝܬܐ ܦܠܝ ܥܒܕܝ ܗܘܘ ܠܗ. ܐܝܢܐ ܐܝܡܢ ܪܚܩܐ ܡܢܝܗܝ ܡܝܬ ܗܘܐ ܠܗ ܘܗܝܟ ܚܕ ܒܪܢܫܐ ܠܐ ܗܘܐ ܠܗ ܐܝ ܒܪܬܐ، ܒܬܪ ܗܕܟ ܐܘܐ حصة ܡܛܐ ܗܘܐ ܠܕܗܝ ܒܪܬܐ ܝܢ ܢܫܘܬܐ ܕܝܗ. ܐܝܢܐ ܕܝܗ ܓܘ ܕܗܘ ܙܒܢܐ ܕܘܙܘܬܐ، ܪܒܐ ܒܢܬ̈ܐ ܒܫܩܠܐ ܝܠܗ ܣܗܡܐ، ܘܚܕܟܡܐ ܐܢܫ̈ܐ ܟܐ ܩܘܠܝ ܝܐܡܪܝ ܩܡܘ ܠܐ ܒܫܩܠܐ ܣܗܡܐ، ܐܢܝ ܐܝܬ ܠܗ ܚܩܘܬܐ ܒܪܬܐ ܫܩܠܐ ܣܗܡܐ، ܘܐܝܬ ܠܗ ܚܩܘܬܐ ܫܝ ܐܝ ܕܫܒܩܐ ܠܗ ܐܘ ܣܗܡܐ ܕܝܗ ܛܠܐ ܡܢܝ، ܫܒܩܐ ܠܗ ܣܗܡܐ ܕܝܗ ܬܐ ܐܚܘܢܘ̈ܬܐ ܕܝܗ، ܦܐ ܒܟܝܦܐ ܕܝܗ ܝܠܗ ܚܐܪܐ ܝܠܗ ܐܝܐ، ܦܐ ܚܕܟܡܐ ܕܘܙܘܬܐ ܟܐ ܫܩܠܝ ܣܗܡܐ ܘܚܕܟܡܐ ܠܐ ܫܩܠܝ ܣܗܡܐ. ܦܐ ܒܕܠ ܕܣܗܡܐ ܕܝܢܐ ܒܠܝ ܗܘܐ ܠܗ ܗܝܓܗ ܡܢ ܡܬܐ ܠܡܬܐ ܕܝܗ ܡܐ ܝܥܒܕܝ، ܕܝܗ ܒܘܫ ܝܠܗ ܚܕܟܡܐ ܣܢܝ ܗܘܝܬܐ، ܟܐ ܟܕܝ ܠܗ ܠܒܝܬܐ، ܝܢ ܟܕܝ ܠܗ ܠمطعم ܡܐܟܘܠܬܐ ܐܙܠܝ ܝܬܒܝ ܝܥܒܕܝ ܠܗ ܐܘ ܐܟܠܐ. ܦܐ ܐܚܢܝ ܕܘܙܘܬܐ ܒܥܝܚ ܚܕ ܡܢܕܝ ܕܝܠܗ ܥܝܕܐ ܐܣܝܪܐ ܒܐܒܗ̈ܬܢ ܐܚܢܝ ܠܐ ܡܬܠܩܚ ܠܗ. ܘܗܪ ܡܢܕܪܫ ܓܘ ܕܗܘ ܚܕܒܫܒܐ ܢܦܠ ܕܘܟܪܢܐ ܕܡܪܝ ܒܢܝܡܝܢ ܣܗܕܐ ܩܕܝܫܐ، ܗܘ ܕܝܠܗ ܕܒܝܚܐ ܓܢܗ ܒܘܬ ܚܛܪ ܕܗܝ ܡܠܬ ܕܝܢ، ܐܝܡܢ ܕܗܘܐ ܠܗ ܦܠܫܐ ܬܒܝܠܝܐ، ܒܢܝ̈ ܐܘܡܬܐ ܕܝܢ، ܠܚܟܪܐ ܕܓܡܝܥ ܠܗ ܐܠܗ ܡܢ ܟܠܝܗܝ ܕܘܟܢ̈ܐ، ܦܠܫܐ، ܡܢ ܬܘܪܟܝܐ، ܡܢ ܩܘܪܕܝܐ، ܡܢ ܐܢܫ̈ܐ ܐܚܪ̈ܢܐ، ܡܢ ܕܘܠܬ̈ܐ ܐܚܪ̈ܢܐ، ܥܪܩ ܠܗܘܢ ܘܚܫ ܠܗܘܢ ܗܓܪܐ ܐܝܟܐ ܒܘܫ ܩܘܪܒܐ ܗܘܐ، ܚܫ ܠܗܘܢ ܠܐܝܪܢ، ܐܘܪܡܝ ܬܡܐ. ܦܐ ܦܛܪܝܪܟܐ ܡܐ ܕܚܙܐ ܠܗ ܗܕܟܐ ܡܠܬ ܕܝܗ ܟܠܗ ܒܪܒܙܬܐ ܘܕܫܡܢ̈ܐ ܟܠܗ ܕܪܩܘܒܠ ܕܝܗ، ܘܚܕ ܣܗܡܐ ܡܢ ܩܘܪܕܝܐ ܕܝܗܘܐ ܕܡܢ̈ܐ ܡܫܘܪܟܐ ܓܘ ܕܐܘܐ ܦܪܡܐ ܕܝܗܘܐ ܫܟܟܢܝܐ، ܣܡܘ ܫܟܟܟܝ. ܦܐ ܗܘ ܡܘܕ ܠܗ ܒܗܘܢܢܘܬܐ ܐܡܪܐ ܐܚܢܝ ܒܬ ܐܙܠܚ ܥܒܕܚ ܚܘܝܕܐ، ܣܒܒ ܐܚܢܝ ܡܫܝܚܝ̈ܐ ܒܟܠ ܚܕ ܥܕܢܐ ܡܢ ܕܪܐ ܩܕܡܝܐ ܗܠ ܐܕܝܐ ܠܐ ܝܘܚ ܐܢܫ̈ܐ ܕܦܠܫܐ، ܐܢܫ̈ܐ ܕܫܠܡܐ ܝܘܚ، ܕܘܙܘܬܐ ܥܒܕܢ̈ܐ ܕܫܠܡܐ ܝܘܚ. ܦܐ ܗܘ ܥܒܕܢ ܫܠܡܐ ܐܡܪܐ ܒܕܠ ܕܐܚܢܝ ܦܠܫܚ ܘܥܒܕܚ ܕܡܐ ܗܕܟܐ ܠܐ، ܐܚܢܝ ܒܬ ܥܒܕܚ ܫܠܡܐ. ܦܐ ܡܣܘܙܓܪܗ ܡܢܗ ܘܩܒܝܠܐ ܠܗ، ܐܡܪܐ ܡܘܒܬܘ ܕܐܬܐ ܕܝܬܒܚ ܕܪܫܚ، ܘܚܫ ܠܗ ܝܬܒ ܠܗ ܕܪܫ ܠܗ ܒܣܝܡܘܬܐ ܠܚܕܝܐ ܓܘܝܐ ܡܘ ܥܒܝܕܐ، ܝܬܝܒܐ ܘܐܟܠܐ ܫܬܝܐ، ܚܙܝ ܡܘܕܝ ܥܒܝܕܐ. ܐܝܢܐ ܐܘܐ ܓܘ ܠܒܐ ܕܝܗ ܚܘܪܒܐ ܗܘܐ، ܓܘ ܦܠܛܬܐ ܡܬܝ ܗܘܐ حراس ܕܝܗ، ܐܡܝܪܐ ܗܘܐ ܗܘ ܡܩܕܡ ܥܕܢܐ ܐܠܗ ܐܝܡܢ ܕܦܠܛ، ܐܢܐ ܐܢܫ̈ܐ ܕܪܝܬܘܢ ܠܗܝ، ܝܥܢܝ ܦܠܫܝܬܘܢ ܡܢܝ، ܩܛܠܝܬܘܢ ܠܗܝ ܐܢ ܡܨܝܬܘܢ. ܦܐ ܓܘ ܦܠܛܬܐ ܕܝܗܝ ܘܠܐ ܦܠܝܛܐ، ܘܠܐ ܥܒܝܕܐ رمي ܐܠܗܝ، ܕܪܝ ܐܠܗܝ. ܦܐ ܦܛܪܝܪܟܐ ܗܘܠ ܥܒܝܪܐ ܕܥܒܪܐ ܓܘ ܐܬܢܒܠ، ܗܫ ܠܐ ܥܒܪܐ ܓܘ ܐܬܢܒܠ، ܘܡܚܝܐ ܠܗܝ طلقات ܐܠܗ، ܢܦܝܠܐ ܝܠܗ ܬܡܐ، ܘܥܕܢܐ ܒܬܪ ܚܕܟܡܐ ܣܥܬ̈ܐ ܢܝܚܐ ܝܠܗ. ܦܐ ܗܕܟܐ ܚܝܢܬܘܬܐ ܩܡ ܥܒܕ ܠܗ، ܕܘܙܘܬܐ، ܐܘܐ ܕܡܐ ܕܝܗ، ܕܡܐ ܙܟܝܐ ܕܗܘ ܦܛܪܝܪܟܐ ܐܚܪܝܐ، ܫܪܐ ܗܘܐ ܠܗ ܓܘ ܒܝܬܘܬܐ ܕܕܐܘܐ ܒܓܢܐ ܕܝܗ، ܕܐܘܐ ܐܓܐ ܕܣܡܟܘ ܫܟܟܝ، ܘܐܢܫ̈ܐ ܕܝܗ ܐܚܪ̈ܢܐ ܪܒܐ ܕܡܐ ܒܪܐ ܗܘܐ ܠܗ ܐܠܗ ܘܩܛܠܐ، ܘܐܚܪܝܐ ܒܝܬܘܬܐ ܕܕܐܘܐ ܪܒܐ ܚܪܒ ܗܘܐ ܠܗ، ܘܐܘ ܒܓܢܐ ܕܝܗ ܪܒܐ ܚܪܒ ܗܘܐ ܠܗ، ܣܒܒ ܐܘ ܐܢܫܐ ܕܗܘ ܕܡܢܐ، ܐܘ ܐܢܫܐ ܐܠܗܐ ܠܐ ܩܒܠ ܠܗ ܡܢܗ ܕܘܙܘܬܐ، ܝܥܢܝ، ܘܐܠܗܐ ܐܡܪܐ ܝܠܗ، ܡܠܟܐ ܕܘܝܕ ܡܚܙܘܝܐ ܝܠܗ ܓܘ ܐܡܪܐ، ܝܐ ܐܚܘܢܝ، ܐܦ ܫܠܝܚܐ ܦܘܠܘܣ ܐܡܪܐ ܝܠܗ، ܐܢܬ ܠܐ ܫܩܠܬ ܬܘܠܐ، ܫܩܠ ܬܘܠܐ ܕܝܘܟ، ܐܢܐ ܒܫܩܠܢ ܬܘܠܐ ܕܝܘܟ. ܦܐ ܐܚܢܝ ܕܘܙܘܬܐ ܬܘܠܐ ܠܐ ܫܩܠܚ، ܐܚܢܝ ܫܒܩܚ ܠܗ ܬܘܠܐ ܠܡܢܝ؟ ܐܠܗܐ، ܐܠܗܐ ܗܘ ܫܩܠ ܠܗ ܬܘܠܐ ܕܝܢ. ܐܕܝܘܡ ܝܘܚ ܥܒܕܐ ܚܕ مناسبة، بمناسبة ܚܕܒܫܒܐ ܕܒܢܬ̈ܐ. ܐܚܢܝ ܕܝܗ ܝܘܚ ܥܒܕܐ ܠܗ ܗܕܟܐ ܡܝܬܘܝܐ ܐܟܠܐ ܟܠ ܚܕ ܡܢ ܒܟܬܬ̈ܐ ܡܫܪܘܟܐ ܡܝܬܘܝܐ ܠܥܘܡܪܐ. ܗܝܓܗ ܩܕܡܬܐ ܝܐ ܝܘܢ ܝܡܬܢ ܚܕ ܩܨ ܚܢܬܐ ܙܥܘܪܬܐ ܘܚܢܟܝ ܪܙܐ ܘܚܢܟܝ ܡܫܚܐ، ܝܡܪܝ ܗܘܘ ܣܘܓܘ ܟܘܠ. ܝܙܚ ܗܘܐ ܡܠܘܦܐ ܓܢܢ ܒܫܘܠܐ. ܐܚܪܢܐ ܟܠ ܕܝܗ ܕܗܘܐ ܚܕ ܡܢܕܝ. ܒܣ ܕܝܗ ܠܐ، ܩܡ ܕܝܗ ܝܘܚ ܐܬܝܐ ܓܘ ܥܘܡܪܐ ܡܫܪܘܟܐ ܟܠ ܒܟܬܐ ܡܝܬܘܝܐ ܚܕ ܐܟܠܐ. ܘܗܠܐ ܥܒܕܐ ܠܗ قرعة، ܐܬ ܫܩܠܐ جوائز، ܐܩܡܝܬܐ ܘܐܬܪܝ ܘܐܬܠܬܐ. ܐܕܝܘܡ ܐܢܐ chance ܕܝܝ ܢܦܠܝ ܐܬܠܬܐ. ܐܢܐ ܝܘܢ ܥܒܝܕܬܐ ܕܘܠܡܐ. ܘܒܟܬܬ̈ܐ ܐܚܪ̈ܢܐ ܬܘ ܡܫܪܟܐ ܚܕ ܗܘܐ ܥܒܝܕܬܐ ܟܘܬܠ ܕܘܟܐ، ܚܕ ܗܘܐ ܥܒܝܕܬܐ ܡܝܕܢ، ܐܝ مقلوبي، ܘܚܕ ܗܘܐ ܥܒܝܕܬܐ ܪܙܐ محشي، برياني، ܟܬܝܬܐ محشي. ܘܐܚܪܢܐ ܟܠ ܚܕ ܕܐܟܝ ܕܝ ܡܨܝܬܐ ܡܘܬܝܬܐ ܚܕ ܡܢܕܝ. ܐܕܝܘܡ ܚܕܒܫܒܐ ܕܒܢܬ̈ܐ ܝܠܗ، ܟܠܢ ܓܡܝܥܐ ܝܘܚ ܐܟܐ ܓܘ مناسبة ܚܕܒܫܒܐ ܕܟܕܫܬܐ، ܚܕܒܫܒܐ ܕܒܢܬ̈ܐ. ܓܘ ܥܕܬܐ ܕܡܪܝ ܢܪܣܝ ܟܠ ܫܢܬܐ ܝܥܒܕܚ فقرة ܐܝܟܠܢ̈ܐ، ܟܠ ܒܝܬܐ ܡܝܬܚ ܐܝܟܠܐ، ܚܕ نوع ܕܐܝܟܠܐ. ܘܦܝܫܐ ܕܐܟܝ تصويت، ܝܥܢܝ ܐܢܝ ܒܘܫ ܐܝܟܠܐ ܒܣܝܡܐ. طبعاً بالنهاية أكيد ܟܠܗ ܝܠܗ ܩܪܝܡܐ. ܐܝ فكرة ܒܣܡܬܐ ܕܝܠܗ ܓܘ موضوع إنه ܐܝ مشاركة ܕܝܠܗ ܓܘܗ ܕܝܗ ܘܓܡܥܬܢ ܕܝܠܗ ܐܟܐ. ܟܠ ܫܢܬܐ ܝܥܢܝ ܐܘܐ ܬܚܪܘܢܐ ܥܒܕܝ ܠܗ، وخاصة ܥܕܬܐ ܕܡܪܝ ܢܪܣܝ، ܚܘܪܝ ܦܝܠܝܦܘܣ ܥܒܕ ܐܝܐ مشاركة، مشجع ܠܗܝ ܐܢܫ̈ܐ ܠܡܐܟܘܠܝܬ̈ܐ ܕܡܬܝ، ܘܟܠ ܚܕ مقدم ܡܐܟܘܠܬܐ، بس مجرد مشاركة، ܘܐܢܫ̈ܐ ܒܛܥܡܝ ܠܗ ܘܐܟܠܐ، ܟܠ ܚܕ ܒܝܗܒܠ رأي ܕܝܗ ومشارك، ܘܐܫܕ ܐܢܫ̈ܐ ܚܕܟܡܐ ܗܘܝܐ، مع الأسف، ܠܐ ܗܘܝ مشركة، ما عدا خمس عائلات ܒܐܬܝܐ، ܘܐܠܐ ܬܠܬܐ ܩܪܡ ܠܗܝ، ܘܐܢ ܕܠܐ ܗܘܝ ܩܪܝܡܐ ܫܝ ܡܝܗܒܠ ܠܗܝ كتشجيع، ܕܡشجع ܠܗܝ، ܚܕ ܫܢܬܐ ܐܚܪܬܐ ܕܒܘܫ ܩܪܡܝ، يعني، تشجيع ܕܡܐܟܘܠܝܬܐ. ܘܩܕܡܬܐ ܐܚܢܝ ܙܥܘܪ̈ܐ ܒܢܬ̈ܐ ܥܒܕܚ ܗܘܐ، ܟܠ ܚܕ ܢܒܠ ܗܘܐ ܚܕ ܡܢܕܝ، ܐܘ ܕܢܒܠ ܗܘܐ ܚܕܟܡܐ ܪܙܐ، ܚܕܟܡܐ ܡܫܚܐ، ܚܕܟܡܐ ܒܣܪܐ، ܘܟܦܫܝ ܗܘܐ ܒܚܕ منطقة، ܚܕ بيت عتيقة ܝܢ ܟܘܠ، ܘܡܒܫܠܚ ܗܘܐ ܒܩܝܣ̈ܐ، ܘܐܬܝ ܗܘܐ ܐܢܫ̈ܐ ܡܚܪܒܝ ܠܗ ܟܢܘܢܐ ܘܡܥܪܩܝ ܗܘܐ ܠܗ ܐܟܠܐ ܕܐܢܐ، ܘܦܝܫܐ ܗܘܐ ܦܠܫܐ، يعني شباب. ܐܝܐ ܟܐ ܬܚܪܘܢܐ ܒܣܝܡܐ ܝܗܘܐ. ܕܐܟܝ ܕܐܡܝܪ ܪܒܝ، يعني ܡܘܕܝ ܝܠܗ معنى ܕܝܗ، ܕܗܘܐ ܠܗ حصة ܒܪܬܐ ܓܘ ܟܣܒܝ ܝܡܐ ܕܝܗ، يعني ܡܐܟ ܕܐܡܝܪܗ ܒܢܘܢ̈ܐ ܗܘܐ ܠܗ ܬܪܝ حصة ܘܒܪܬܐ ܗܘܐ ܠܗ ܚܕ حصة. ودائما ܕܐܗܐ ܕܐܝܬ ܝܡܐ ܘܒܒܐ ܦܝܫܐ، ܥܙܡܝ ܠܗ ܟܝܕܝ ܠܗ ܟܣܠܗ ܒܢܬ̈ܐ، ܟܡܐ ܒܢܬ̈ܐ ܐܝܬ ܐܡܪܝ ܠܗ ܚܕܒܫܒܐ ܕܒܢܬ̈ܐ، ܘܐܢ ܠܐ ܗܘܐ ܝܡܐ ܕܫܝ ܦܝܫܐ ܒܐܚܘܢܐ ܬܚܪܘܢܐ، ܝܢ ܓܘ ܒܝܬܐ ܝܢ ܢܒܠܝ ܠܗ المطعم، ܕܐܝܐ مشاركة ܕܥܒܕܝ ܠܗ ܘܕܠܐ ܗܪ ܦܝܫܐ مستمر ܕܠܐ ܙܠ، ܐܢܝ ܬܚܪܘܢܐ قديمة ܝܠܗ.